ຄລິບນີ້ກໍຊິມາເວົ້າເລື່ອງ ມີຄົນຖາມວ່າຕາແສງແມ່ນໃຜເນາະ ກໍຊິມາເວົ້າໃນຄລິບນີ້ລະ. ຕາແສງຫັ້ນກໍຖືວ່າເປັນຜູ້ໃຫຍ່ຜູ້ໜຶ່ງຫັ້ນແຫຼະ ເຂົາຈັ່ງເອີ້ນວ່າຕາແສງ. ແຕ່ຖ້າວ່າຕາແສງຫັ້ນ ຕາແສງນີ້ຕ້ອງບອກກ່ອນເດີວ່າລາວເປັນຜູ້ຊາຍເດີ. ຄັນວ່າຕາແສງເປັນຜູ້ຍິງນີ້ ເຂົາຊິບໍ່ເອີ້ນວ່າຕາແສງ ເຂົາຊິເອີ້ນວ່າຍາຍແສງ. ຕອນນີ້ແຫຼະ ແກະຝາຫຼັງຕໍ່. ນີ້ກໍງານກຽມຝາຫຼັງ. ປ່ຽນຈໍ ປ່ຽນແບັດ ປ່ຽນຝາຫຼັງ ລູກຄ້າສາມາດຖ້າຮັບເຄື່ອງໄດ້ ປະມານ 30 ນາທີກໍແລ້ວເນາະ ປ່ຽນຝາຫຼັງ.